ຮົາບໍ່ມີສາຂາໄກ່ທອດ KFC ນັ້ນເອງເນາະທຸກຄົນເນາະ. ຄືອັນນີ້ກໍເປັນເລື່ອງແປກເນາະ ວ່າເປັນຫຍັງບໍລິສັດ KFC ຈຶ່ງຄ່ອຍບໍ່ຢາກຈະມາຕັ້ງສາຂາຢູ່ທີ່ລາວເຮົາ. ບໍ່ມີກິນໄວ້ຄືຕົວກະຕ່າຍ ກິນບັກຊ້າໆຄືຕົວເຕົ່າ. ຮັລໂຫຼ ສະບາຍດີທຸກຄົນ. ຕອນນີ້ຂ້ອຍກຳລັງມາທີ່ສູນການຄ້າພາກຊັນເນາະ. ພວກເຮົາສັ່ງໄກ່ທອດ KFC ມາຈາກປະເທດໄທ. ມາເອົາໄກ່ທອດ KFC ເນາະ ຢູ່ທີ່ພາກຊັນເນາະທຸກຄົນເນາະ. ຄືປັດຈຸບັນນີ້ນະ ຢູ່ລາວເຮົາເນາະ KFC ກໍຍັງບໍ່ທັນໄດ້ມີເນາະ ແຕ່ວ່າຜູ້ໃດຕ້ອງການກິນ KFC ກິນໄກ່ທອດ KFC ຫັ້ນນະ ປັດຈຸບັນນີ້ຢູ່ທີ່ລາວເຮົາສາມາດສັ່ງໄດ້ແລ້ວເດີ. ຖ້າເຂົາຮຽກເຂົາມາຮັບແລ້ວກໍອອກ. ເຮົາຜ່ານແອັບບໍລິສັດນີ້ເນາະທຸກຄົນເນາະ ສຳລັບຜູ້ໃດທີ່ສົນໃຈ. ໂອ້ ຕື່ນເຕັ້ນຫຼາຍ. Okay, take it. And they get me picking it up. ທຸກຄົນ ເປັນຫຍັງພວກເຮົາຄືຕື່ນເຕັ້ນເນາະ? ອັນແຄ່ໄກ່ທອດ KFC ຊື່ໆ ເພາະວ່າທີ່ລາວເຮົາບໍ່ມີສາຂາໄກ່ທອດ KFC ນັ້ນເອງເນາະທຸກຄົນເນາະ. ຄືອັນນີ້ກໍເປັນເລື່ອງແປກເນາະ ວ່າເປັນຫຍັງບໍລິສັດ KFC ຈຶ່ງຄ່ອຍບໍ່ຢາກຈະມາຕັ້ງສາຂາຢູ່ທີ່ລາວເຮົາ. KFC. ບໍ່ແຊບ ເພາະວ່າມັນມາໄກ. ອັນນີ້ຈົນຫ່ຽວໄປລະ. I think too long. ຈົນຫ່ຽວໝົດ ເຫັນບໍ່? Like soggy macaroni. KFC ຜ່ານຂົນສົ່ງທຸກຄົນ. ອັນນີ້ສົ່ງຜ່ານຂົນສົ່ງເນາະ. But we don't eat too much until you heat it up and kill any germs because it's just been sitting all day, honey. Yeah. I cannot wait. No, don't eat it till you heat it up, honey. Okay. Yeah. I believe you. Okay. Highly ປະເທດນີ້ເປັນປະເທດໜຶ່ງທີ່ໄມ່ມີ KFC ເລີຍ. ໃຊ່ ສາຂາດຽວກໍໄມ່ມີ. ບໍ່ມີເລີຍ. พูดแค่นี้ก็ถือว่าเสียดสีมากๆ ไม่ได้ว่าประเทศไม่เจริญนะ แต่ว่า โอ้ KFC ไม่มี. ແມ່ນ ຮູ້ບໍ່ວ່າ KFC ນີ້ນະ ມັນເປີດຂຶ້ນມານີ້ຈັກກີ່ປີແລ້ວ? ຕັ້ງແຕ່ປີ 1930. ມັນຈັກປີ? ມັນເກືອບ 100 ປີແລ້ວ ແລ້ວກໍມີສາຂາທົ່ວໂລກຫັ້ນນະ ປະມານ 145 ປະເທດທົ່ວໂລກມີ KFC ແຕ່ໃນນັ້ນບໍ່ມີລາວເລີຍ. ມັນກໍໜ້າແປກປະຫຼາດໃຈຢູ່ເດ້ເນາະ ຢູ່ທົ່ວໂລກຫັ້ນນະ ໂດຍ ມີຕັ້ງວ່າ 145 ປະເທດທົ່ວໂລກ ໂດຍ ແຕ່ວ່າລາວ ໄມ່ຜ່ານເກນ ບໍ່ຜ່ານເລີຍ. ຍັງ ທັງໆທີ່ ຂະໜາດເທັກຊັສ ຍັງມາໄດ້. ແມ່ນ ທັງໆທີ່ວ່າລັດຖະບານກໍບໍ່ໄດ້ກີດກັ້ນຫຍັງໃດເນາະ ບໍ່ໄດ້ແມ່ນວ່າຫ້າມນຳ ບໍ່ໄດ້ຫ້າມເປີດສາຂາຢູ່ລາວ ຕ່າງແຕ່ວ່າເປັນຫຍັງບໍລິສັດ KFC ຫຼື ແມັກໂດນັລ ຫຼື ເບີເກີຄິງ ຫຍັງຕ່າງໆເນາະ ຮ້ານອາຫານດັງໆລະດັບໂລກ ເປັນຫຍັງຄືບໍ່ສົນໃຈນະ? ກໍສະແດງວ່າຢູ່ລາວມັນຜິດປົກກະຕິໃດໜຶ່ງແລ້ວເນາະ ເຊັ່ນວ່າປະຊາກອນໜ້ອຍບໍ່ ຫຼືວ່າເສດຖະກິດບໍ່ດີ ຄົນລາວບໍ່ມັກກິນຕິບໍ? ອັນນີ້ເວົ້າໃນແງ່ບວກໃຫ້ແກ່ປະເທດລາວເນາະ ເຂົາເຈົ້າອາດຈະມາສຳຫຼວດແລ້ວເນາະ ເຂົາອາດຈະມາສຳຫຼວດແລ້ວວ່າ ເອີ ຄົນທ້ອງຖິ່ນບໍ່ຄ່ອຍນິຍົມກິນຫັ້ນນະ ເພາະວ່າຢູ່ລາວເຮົານະ ມັກກິນລາບກ້ອຍຊອຍແຊຫຼາຍກວ່າ ແຕ່ວ່າມັນພຶດຕິກຳຄົນ ผมคิดว่าความเจริญมันยังไม่ถึง ถ้าความเจริญมันถึงปุ๊บนี่ ເຮົາຈະມີຊົນຊັ້ນກາງເພີ່ມຂຶ້ນ ຖືກຕ້ອງໄໝ? ຊົນຊັ້ນກາງຈະບໍລິໂພກຂອງພວກນີ້ຢູ່ແລ້ວ. ຜົມນີ້ ຊົນຊັ້ນທີ່ມີເງິນມາກກວ່ານີ້. ອັນນີ້ເຮົາໄປໄຫນກໍເຫັນແຕ່ຊົນຊັ້ນທີ່ຊົນຊັ້ນກາງ ທຳມະດາ. ໃຊ່ ໄມ່ກໍລວຍໄປເລີຍ ເນີ່ຍ ໄມ່ກໍຂັບລົດໄອ້ ແຕ່ວ່າດຽວນີ້ພຶດຕິກຳການກິນຂອງຄົນຫັ້ນນະ ມັນກໍປ່ຽນໄປແລ້ວຫັ້ນນະ. ມັນກະ KFC ແລ້ວກໍຮ້ານອາຫານດັງໆຂອງໂລກ ໜ້າຈະສົນໃຈເຂົ້າມາເປີດສັກສາຂາສອງສາຂາຢູ່ລາວເນາະ. ເອົ້າ ຕົວຢ່າງຢູ່ປະເທດໄທເນາະ ເຂົາເຈົ້ານີ້ KFC ນີ້ເປີດສາຂາຢູ່ໄທນີ້ 41 ປີແລ້ວ ແລະ ມີສາຂາທົ່ວປະເທດຫຼາຍກວ່າ 1000 ແຫ່ງແລ້ວ. ຫວຽດນາມ 28 ປີ ມີສາຂາຢູ່ປະມານ 130 ແຫ່ງທົ່ວປະເທດ. ກຳປູເຈຍກໍເທົ່າໃດ 17 ປີແລ້ວ ມີອັນ KFC ທົ່ວປະເທດປະມານ 13 ສາຂາ ຊີ້ນະ. ອັນເວົ້າເລື່ອງປະເທດອ້ອມຂ້າງໃກ້ໆນີ້ ແລະ ພະມ້າເອງນະ ກໍຍັງ 10 ປີແລ້ວເດ້ ເຂົາເຈົ້າມີ KFC ເຂົ້າໄປເປີດ. ຮັລໂຫຼ ສະບາຍດີທຸກຄົນ. ທຸກໆວັນເສົາ ແລະ ອາທິດຫັ້ນນະ ຕ້ອງພານ້ອງມີນາມາຫຼິ້ນຍິມນາສຕິກຢູ່ທີ່ວຽງຈັນເຊັນເຕີເນາະ. ຕອນນີ້ກໍພັດທະນາຂຶ້ນຫຼາຍແລ້ວເດີ ເຮັດໄດ້ຫຼາຍຢ່າງຫຼາຍທ່າແລ້ວ ແມ່ນບໍ່? ຕອນນີ້ປ່ຽນກັນມາ ມື້ນີ້ບໍ່ໄດ້ ມື້ນີ້ປ້າປ້າບໍ່ໄດ້ມາ ມາມາຊິໄປວຽກຕໍ່ແລ້ວ. ສະນັ້ນທຸກຄົນ ມື້ນີ້ຂ້ອຍກໍຢາກຈະມາແນະນຳເດີ ສຳລັບຜູ້ທີ່ສົນໃຈເອົາລູກເອົາຫຼານມາຮຽນເຕັ້ນເນາະ ກະບໍ່ຮູ້ວ່າຊິໄປຮຽນເຕັ້ນຢູ່ໃສນະ ແນະນຳເລີຍເດີ ຢູ່ທີ່ວຽງຈັນເຊັນເຕີ ຊັ້ນ 4 ເນາະ ຂອງໂຮງຮຽນຝັ່ງລາວແດນສະຕູດິໂອເນາະທຸກຄົນເນາະ. ເປັນໂຮງຮຽນທີ່ສອນເຕັ້ນທີ່ມີຊື່ສຽງທີ່ສຸດແຫຼະໃນປະເທດລາວ ສອນເຕັ້ນປະເພດເຕັ້ນຮິບຮອບບໍ ເຄປັອບບໍ ເບຣກກິງ ຄອນເທມພໍຣາຣີ ຊາຊາ ຊຸມບາ ໂຍກາ ມີແຈສ ເພິ່ນກໍສອນຄືກັນເນາະ. ລວມທັງຄືມີນາໄປຮຽນນີ້ກໍຄືໄປຮຽນເຕັ້ນບາເລ ແລ້ວກໍຮຽນເຕັ້ນຍິມນາສຕິກຈັ່ງຊີ້ນະ ເຂົາເຈົ້າກໍສອນ. ອັນນີ້ຜູ້ໃດສົນໃຈກໍຢ່າລືມເນາະ ໂທສອບຖາມຂໍ້ມູນຂອງເພິ່ນໄດ້ເລີຍເດີ. ຂ້ອຍຈະໃຫ້ທີ່ຢູ່ ເບີໂທລະສັບ ຢູ່ຕາມລິ້ງໃນຄລິບວິດີໂອນີ້ເລີຍເດີ. ເປັນຈັ່ງໃດລູກ? ເຮົາຢູ່ທີ່ສະໜາມບິນວັດໄຕອິນເຕີເນຊັນແນລແອພອດ ມາສົ່ງທອດໄປອົດສະຕຣາລີ ໄປຮັບແມ່ຈິມມີ້. ຂໍເມນູແດ່ເຈົ້າ. ຂອບໃຈ. ໂຕະເກົ່າເຮົາແມ່ນໂຕະນີ້. ກຳລັງມາກິນອາຫານເຊົ້າກັນເນາະ. ມື້ນີ້ນະຄືໄປທ່ອງທ່ຽວຂອງຕົນເອງ. ມີວັນເດັກນ້ອຍສາກົນເນາະ ມາສົ່ງອັນນັ້ນ ທອດໄປຢູ່ທີ່ສະໜາມບິນ ແລ້ວພວກເຮົາກໍຊິໄປທ່ຽວວັນເດັກກັນເດີ. ຫາກໍໄປສະໜາມບິນມາ ກໍເລີຍວ່າຊິພານີ້ນະໄປທ່ຽວວັນເດັກກັນ. ບໍ່ຮູ້ວ່າມີຫຍັງ ຮູ້ວ່າມີເທດສະການຂະໜົມຫວານຫຍັງສັກຢ່າງນີ້ແຫຼະຢູ່ຫັ້ນນະ. ຢູ່ທີ່ນີ້ກໍຈະມີງານເຊັ່ນດຽວກັນເດ້ນີ້ນະ ເຫັນບໍ່ ເຂົາເຈົ້າຈະເອົາຂອງຢູ່ຂອງກິນມາຕັ້ງເຕັ້ນຂາຍກັນ. ຄືຊິແມ່ນກຽມໃສ່ວັນເດັກນ້ອຍສາກົນເຊັ່ນດຽວກັນເນາະ ໂຕນີ້ເນາະ. ໂອ້ ມີອາຫານຫຼາກຫຼາຍເລີຍ. ຈັ່ງໃດເຮົາໄປທ່ຽວພາກຊັນມາ ເຮົາຈະຄ່ອຍມາແວ່ກິນອາຫານຢູ່ນີ້ກະໄດ້ຄືກັນເນາະ. ໄປເບິ່ງຢູ່ທີ່ພັກສັ້ນກ່ອນເນາະ. ປ້າ ມື້ວານມີແຕ່ຄົນມັກນ້ອຍໆ ມາ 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 ມາ. ຕອນນີ້ຢູ່ທີ່ຖະໜົນຄູລຽງນີ້ນະທຸກຄົນ ຕອນນີ້ຄືວ່າຄຶກຄັກເລີຍເນາະ. ຕອນນີ້ມາຮອດທີ່ສູນການຄ້າພັກສັ້ນແລ້ວເນາະທຸກຄົນເນາະ. ມື້ນີ້ຖືວ່າເປັນວັນອາທິດແດ່ເນາະ ຫຼາຍຄົນກໍພາລູກພາຫຼານມາທ່ຽວ ມາຫຼິ້ນ ມາກິນ ມາດື່ມກັນຢູ່ທີ່ຫ້າງເນາະ ມາຕາກແອເຢັນໆກັນຢູ່ທີ່ນີ້. ຢູ່ໃສວ່າມີງານຂະໜົມຫວານດ້ວຍ? ເຫັນມີຂະໜົມ ເນາະ. ອັນນີ້ສ້າງຫຸ່ນຍົນເດີ ເຂົາເຈົ້າເຮັດສ້າງຫຸ່ນຍົນ ຊີໂມ ເປັນສ້າງຫຸ່ນຍົນວ່າ. ເຂົາເຈົ້າມີຫຸ່ນຍົນບິນສູ້ກັນຕອນນີ້ ໂອ້ ສູ້ກັນ ສູ້ກັນເລີຍ. ຕອນນີ້ເດັກໆມາເຮັດກິດຈະກຳກັນຢູ່ນີ້. ມີນາຢາກເຮັດສ້າງຫຸ່ນຍົນບໍ່? ມີເລໂກ້ແລ້ວ. ເຮົາຊິໄປໃສຊະ? ຢາກກິນຂະໜົມຫວານ. ໄປຫາເລາະເບິ່ງຫາກິນຂະໜົມຫວານກັນ. ຄຶກຄັກເລີຍຢູ່ທີ່ສູນການຄ້າພາກຊັ້ນຫັ້ນນະ ເພາະວ່າມີການສະຫຼອງວັນເດັກກັນເກີດຂຶ້ນເນາະ ທຸກຄົນກໍພາເດັກນ້ອຍມາຫຼິ້ນມາທ່ຽວກັນ. ຕອນນີ້ພວກເຮົາຊິລົງໄປຊັ້ນລຸ່ມ ໄປເບິ່ງຊັ້ນລຸ່ມເປັນແນວໃດເນາະ. ເທີຢາກໄດ້ອະໄລ? ຕອນນີ້ເລືອກບໍ່ຖືກວ່າຢາກໄດ້ຫຍັງຕອນນີ້ນະ ເລາະໝົດຫ້າງແລ້ວຍັງບໍ່ທັນເລືອກໄດ້ເລີຍ. ຢາກໄດ້ໄຂ່ອັນນັ້ນຫັ້ນນະ ໄຂ່ໂຕໃຫຍ່ໆອັນນັ້ນນະ ບາບີ. ຄົນຫຼາຍຫຼາຍໆເລີຍຢູ່ຫ້າງພາກຊັ້ນນະ. ຄັນຊິເວົ້າແລ້ວວັນເດັກປີນີ້ເນາະ ບໍ່ວ່າແຕ່ຫ້າງພາກຊັ້ນ ບໍ່ວ່າແຕ່ຫ້າງວຽງຈັນເຊັນເຕີ ຫຼື ໄອເຕັກມໍເນາະ ທຸກບ່ອນເຕັມ ເຕັມທຸກບ່ອນເລີຍເນາະທຸກຄົນເນາະ. ຄືຄົນອອກມາຫຼິ້ນມາທ່ຽວ ພາເດັກນ້ອຍມາຫຼິ້ນມາທ່ຽວກັນຫຼາຍອີ່ຫຼີເລີຍປີນີ້ນະ. ໂຕນີ້ອາຫານຕາມສັ່ງ ມີເຂົ້າຜັດເຂົ້າຫຍັງຫັ້ນລະ. ໂອ້ ເດັກນ້ອຍເຕັມເລີຍທຸກຄົນມື້ນີ້ນະ. ມາຊື້ກະປ໋ອງກ່ອນ ໄປ. ຄົນຫຼາຍແທ້ຫຼາຍວ່າມື້ນີ້ ເຕັມຫ້າງເລີຍເນາະ. ດົນໆມີງານເທດສະການຫຍັງກະຄົນກໍຈະເຕັມແບບນີ້ແຫຼະທຸກຄົນ. ຄົນຫຼາຍອີ່ຫຼີເລີຍເນາະ ຢູ່ທີ່ສູນການຄ້າພາກຊັ້ນເນາະ. ໃສກໍພາລູກພາຫຼານມາກິນເຂົ້າກິນນ້ຳ ມາຫຼິ້ນມາທ່ຽວກັນຢູ່ທີ່ນີ້ເນາະ ຖືວ່າເຕັມເລີຍ. ແມ່ຈ່າຍແລ້ວເດ້. ໄປ ບາດນີ້ເຮົາຍັງຂອງມາມ່າເດ້. ດຽວເຮົາຫາບ່ອນນັ່ງກ່ອນ ແລ້ວແມ່ມາຊິໄປຊື້. ເຮົາມານັ່ງຢູ່ໃສ? ເຂົ້າຂາໝູຈານໜຶ່ງ. ມັນໄກ່ໜຶ່ງ ຂາໝູໜຶ່ງໄດ້ແລ້ວ. ກົດບັດຂອງຄົນນີ້ກ່ອນ. ເອົາໄອສະຄຣີມ. ເອົາໄອສະຄຣີມ. ອໍ ຄົນຫຼາຍແທ້ຫຼາຍວ່າ. ເວົ້າຂອບໃຈນະແມ່. ຂອບໃຈ ຂອບໃຈມາມ່າ. ຕຳ ຕຳ ຕຳ. ແມ່ກິນໄວ. ກົ່າ. 100% ເນາະ ບໍ່ແຕ່ງຄລິບ ບໍ່ແຕ່ງໄມ້ໃນລາຄາ 12,000 ກີບ. ເດັກນ້ອຍກິນໄດ້ ຜູ້ໃຫຍ່ກິນແຊບ ແລະທີ່ສຳຄັນເປັນ ສຳລັບປະເທດລາວແມ່ນຖືເອົາວັນທີ 1 ເດືອນ 6 ຂອງທຸກໆປີເນາະ ເປັນວັນເດັກນ້ອຍສາກົນ ແລ້ວກະຖືເປັນວັນເດັກນ້ອຍແຫ່ງຊາດນຳກັນນີ້ເລີຍເນາະ ແລ້ວກະໄດ້ຈັດຂຶ້ນ ໄດ້ສະເຫຼີມສະຫຼອງຂຶ້ນໃນທຸກໆປີ. ອັນນີ້ຈື່ໄດ້ເລີຍເນາະ ເພາະວ່າຕັ້ງແຕ່ນ້ອຍຈົນຮອດປັດຈຸບັນນີ້ເນາະ ກໍຄືວ່າວັນເດັກນີ້ບໍ່ເຄີຍຖືກລະເລີຍເລີຍເນາະ ສຳລັບປະເທດລາວເນາະ. ວັນທີ 1 ເດືອນ 6 ນອກຈາກວ່າເປັນວັນເດັກແຫ່ງຊາດແລ້ວ ຍັງກາຍເປັນວັນປູກຕົ້ນໄມ້ແຫ່ງຊາດນຳເນາະ. ສະນັ້ນແລ້ວ ສຳລັບປະເທດລາວກໍແມ່ນຈັດຂຶ້ນເພື່ອ ຈຸດປະສົງຫຼັກໆ ກໍຄືເພື່ອຍົກຍ້ອງ ແລະກໍໃຫ້ຄວາມສຳຄັນແກ່ເດັກ ເຊິ່ງເປັນອະນາຄົດຂອງຊາດນັ້ນເອງເນາະ ເພື່ອກະຕຸ້ນໃຫ້ສັງຄົມ ແລະຄອບຄົວຫັ້ນນະ ໃຫ້ຄວາມຮັກ ແລະໃຫ້ຄວາມເອົາໃຈໃສ່ ແລະໃຫ້ການສຶກສາທີ່ດີກັບເດັກນ້ອຍຫັ້ນນະເນາະ ແລ້ວກໍເພື່ອສົ່ງເສີມສິດທິເດັກຕາມແນວທາງຂອງອົງການສະຫະປະຊາຊາດ ຢູນິເຊັຟ ນັ້ນເອງ. ອີກວັນໜຶ່ງເນາະ ກໍເອີ້ນວ່າເປັນວັນເດັກສາກົນເຊັ່ນດຽວກັນເນາະ ຫຼືວ່າເອີ້ນວ່າວັນເດັກຂອງໂລກຫັ້ນນະ Universal Children Day ເນາະ. ໂຕນີ້ແມ່ນຈະຈັດຂຶ້ນທຸກໆວັນທີ 20 ເດືອນ 11 ເນາະ ເຊິ່ງວ່າກຳນົດໂດຍອົງການສະຫະປະຊາຊາດ UN ໂຕນີ້ນະເນາະ ເພື່ອລະລຶກເຖິງວັນທີ່ຮັບຮອງເອົາອະນຸສັນຍາວ່າດ້ວຍສິດທິເດັກເນາະ ໃນປີ 1989 ເນາະ ໂດຍອົງການສະຫະປະຊາຊາດ UN ນັ້ນເອງ. ເປັນວັນສຳຄັນໃນດ້ານສິດທິມະນຸດຂອງເດັກທົ່ວໂລກເລີຍເນາະ ສຳລັບວັນນີ້ນະ. ບາງປະເທດຢ່າງເຊັ່ນວ່າປະເທດຄານາດາ ຫຼືປະເທດໃນຢູໂຣບ ບາງສ່ວນກະຈະໃຫ້ຄວາມສຳຄັນກັບວັນນີ້. Hands and stomp your feet, jump up high, move to the beat, wiggle, wiggle, touch your nose, spin around in a circle, go la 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 la, let's play, la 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 la, all day. Tiptoe softly like a cat, hop like bunnies, fancy that, make a silly monkey face, dance around the living space. Everybody giggle now, let's be silly, show us how. Clap your hands and stomp your feet, jump up high, move to the beat, wiggle, wiggle, touch your nose, spin around in a circle, go la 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 la, let's play, la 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 la, all day. Tickle, tickle on your toes, march around like tiny crows, wave your hands up to the sky, blow a kiss and say goodbye. Clap your hands and stomp your feet, jump up high, move to the beat, wiggle, wiggle, touch your nose, spin around in a circle, go la la la.